ଦେଖ ତ ପିଲା, ତୁମର ଡାକକେ ଶୁନିଆର ମୁଇଁ ଘରୁ ତୋର ସନର ଦି ଆସିଛେଁ। ସତେ ଗୋ ସୁନା? ହଁ, ହଁ। ପଚରେ ଦେଖସି କାଁ କଥା। ଆଗୋ ଇ କି ପାଇଁ ଡାକିଲ ମତେ ଦୂତିକା ଦୂତିକା ବୋଲି? ଆଗୋ ଇ କି ପାଇଁ ଡାକିଲ ମତେ ଦୂତିକା ଦୂତିକା ବୋଲି? ସୁନା ମୋର ବନମାଳୀ, ସୁନା ବନମାଳୀ। ମୁଇଁ ତ ଛାଏଁ ଛାଏଁ ଆସୁଅଛେଁ ଚାଲି। ଇ ମା, ଇ କି କଥା ହଇଲା କହ? ଆଗୋ କହେଲେ ଯିବା ସନ୍ଦେହ ମା, କହେଲେ ଯିବା ସନ୍ଦେହ। ଗୁଟେ ଗୁଟେ କରି ପଚରାମି। ଆଗୋ ଇ କି କଥା ହଇଲା କହ? ଆଗୋ କହେଲେ ଯିବା ସନ୍ଦେହ ଗୋ ବାବୁ, କହେଲେ ଯିବା ସନ୍ଦେହ। କି ତତେ ଜହ୍ନ ହୋଇଥିଲେ ଦେବି ତୋଲି। ସତେ? ହେ ତତେ ଜହ୍ନ ହୋଇଥିଲେ ଦେବି ତୋଲି ବାପ ବନମାଳୀ। ମତେ କି ପାଇଁ ଡାକିଲ ମୟୂର ଚୁଲି? ଆଗୋ ଇ ଦୂତିକା ବଇଲେ ନନ୍ଦ ତନୁଜ, ଇମା କି କାଜେ ସୁମରିଲ ମତେ ଆଜ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଜାଣୁ ନାହିଁ କି? ରଙ୍ଗା ଅବତାର ଯହିଁ ପାଇଁ କି ଲୋ ଗୋପାଲୁଣି ତୁଲେ ମୁହିଁ। ଆଗୋ କରି ନାହିଁ ରାସ ଆଜ ଯେବଶ୍ୟ। ଆଚ୍ଛା। ସଜନୀ ଗୋ, ଦୂତିକା ଗୋ, ହେଲେ ଗୋପୀମାନେ ହେଲେ ନାହିଁ। ଦେଖ ତ ପିଲା, ତୁମର ଡାକ୍ ଶୁନିକି ମୁଇଁ ଘରୁ ତରସର ନର୍ଦି ଆଇଛେଁ। କାଏଁ କଥା, କାଏଁ ବାର୍ତ୍ତା ଯେ ମତେ ବୁଝେଇ କରି କହ, ଛୁଆ ପିଲା ଲୋକ୍ ଏ ମୁଇଁ। ସଜନୀ, ମନ ଜାନୁଛେ ମନର କଥା, ଆର୍ ଜାନବା କି? ଶରୀର ଭିତରେ ସଲ ସମଲେ ଧନ ସାରି ଦେବା କି? ଗଲା ରାତିରେ ଦେଖିଛେ ମୁଇଁ କେତେ ସପନ, କେତେ ସପନ ଗୋ। ରାଧା ମାଇ ମୋର୍ ଜୀବନ ଜୀବନ ଗୋ। ରାଧା ମାଇ ମୋର୍ ଗଲା ରତନ। ଗଲା ରାତିରେ ଦେଖିଛେ ମୁଇଁ କେତେ ସପନ, କେତେ ସପନ ଗୋ। ରାଧା ମାଇ ମୋର୍ ଜୀବର ଜୀବନ ଗୋ। ରାଧା ମାଇ ମୋର୍ ଗଲା ରତନ। ଦୂତୀ ଗୋ, ଆଗୋ କୁନ୍ଦଦନ୍ତୀ ପଲଙ୍କେ ବସି ଅଙ୍ଗକୁ ମୋର୍ ଦେଲା ଉଁସି। ଯେତେବେଲେ ରସିକ ରତ୍ନ ପଲଙ୍କରେ ଶୋଇଛେ ଧନ। କେନ୍ତା କରି? ଏନ୍ତା ଶୋଇଥିଲି ଧନ, ମୋର୍ ଆଖି ଲାଗୁ ଲାଗୁ ମୁଇଁ ଗୁଟେ ସ୍ୱପ୍ନଟେ ଦେଖିନି ଗୋ ଦୂତୀ। ମୋର୍ ରାଧା ମାଇ ମୋର୍ ପାଖକେ ଏନ୍ତା ବସିଥିଲେ ଆର୍ ମତେ ଏନ୍ତା ସୁଆଁଲି ସୁଆଁଲି ଦେଖୁଛନ୍ ଗୋ ଧନ। ନାଇଁ ଗୋ, ଆଗୋ କୁନ୍ଦା ଦନ୍ତୀ ପଲଙ୍କେ ବସି ଗୋ, ଅଙ୍ଗକୁ ମୋର୍ ଦେଲା ଆଉଁସି ରେ, ଅଙ୍ଗକୁ ମୋର୍ ଦେଲା ଆଉଁସି। ତାଉ ହସ୍ତ ଲାଗନ୍ତେ ଗୋ ମୋ ନିଦ୍ରା ଭାଙ୍ଗନ୍ତେ, ତାଉ ହସ୍ତ ଲାଗନ୍ତେ ଗୋ ମୋ ନିଦ୍ରା ଭାଙ୍ଗନ୍ତେ। ଆଗୋ ଦେଖିଲି ପଲଙ୍କେ ମୋ ରାଧା ନାଇଁ ନ ଗୋ, ରାଧା ମାଇ ମୋର୍ ଜୀବନ ଜୀବନ ଗୋ, ରାଧା ମାଇ ମୋର୍ ଗଲା ରତନ। ଆଉ ପଲଙ୍କରୁ ଉଠିଲି ସହି ଗୋ, ରାଧା ମାଇ ମୋର୍ ପାଶରେ ନାହିଁ ଗୋ, ଚନ୍ଦ୍ରମୁଖୀ ମୋର୍ ପାଶରେ ନାହିଁ। ନା, ତୋତେ ଲାଡ଼ ଗେଲ କରି ବସଲା ଆର୍ ତୋର୍ ପାଖେ ବି ନେନ। ଯେତେବେଲେ ମୋ ନିଦ୍ରା ଭାଙ୍ଗି ଗଲା ଗୋ ଦୂତୀ, ଉଠିକରି ଦେଖିଲା ବେଲକେ ମୋର୍ ରାଧା ମାଇ ମୋର୍ ପାଖେ ନାଇନ। ଚମ୍ପୁ ରାଧା ଏନ୍ତା ହେଲେ। ଆଗୋ ହେଲି ହତାଶନ, ବୁଡ଼ିଲା ମୋର୍ ଜ୍ଞାନ। ସମଲା, ସମଲା ବୋଲଛୁ ଯେ। ନାଇଁ ଗୋ। ଏଟା ସମଲା ବୋଲେ ଏତେ ଲୋକ୍ ଶୁନୁଛନ୍। ହଁ। ପଲଙ୍କରୁ ଉଠିଲି ମୁଇଁ ଗୋ, ହେଲି ହତାଶନ। ପିଲା କିନ୍ଦୁଥିଲା ନା କିନି ଆଜ୍ଞା? ହଏ। ହେ ପିଲାକେ ସମଲା, କଂକ୍ରିଟ ରୋଡେ ପଡି ଯିବା ବେଲେ ତୁଇ ଧାରି ଆନିଛୁ, ତୋକେ ନିନ୍ଦା ବଦନାମ ହେଇଯିବା। ଆଚ୍ଛା। ହେଥିଲାଗି ପିଲାକେ ସମଲା ବୋଲାକେ ତୁଇ କାଏଁ ଫାପରି? ମୋର୍ ମସିଆ ଯେନ୍ତା କଥା କହୁଛେ ଯେ ସମଲା, ସମଲା ବୋଲାକେ ମୁଇଁ କିରା କିରା ସମି ଗଲା ବୋଲି ମୁଇଁ ଫପରା ଝଞ୍ଜରା ହେ। ଆର୍ ଗୁଟେ କଥା ବି ଭଗବାନ, ମୁଇଁ ଯାହାର ବି ନିହାତି କହେ। ନାଇଁ କଥା ଗୋ। ତମେ ଯେନ୍ ଗୁଟେ କଥା ହିନ୍ଦୀରେ ଲେଖା ହେଲା, हिम्मत करो तो झिल्ली भरो। झिल्ली भरो बोला। प्यार करने वाले कभी डरता नहीं। नहीं है। जो डरता है वो प्यार करता नहीं। जो डरता है वो प्यार करता नहीं। ଇ ସ୍ୱପ୍ନ ନେ ଦେଖଲ ଆର୍ ତ ତମେ ଏନ୍ତି ସିରିୟସ୍ ହେଇଯିବ। ଆର୍ ଆମନେ ସାମନେ ଯଦି ତାର ଭଣ୍ଡାର ଘର କେନ୍ତା ଦେଖିଦବୁ ବୋଇଲେ ତ ବିଘୋଷ। ବିଘୋଷ ହେଇଯିବୁ। ହେ ଜିନିଷ କାହାନ୍ତିଟେ। ଆଗୋ ହେଲି ହତାଶନ, ବୁଡ଼ିଲା ମୋର୍ ଜ୍ଞାନ। ମୋର୍ ମାଇ ହସି ହସି ମତେ ଦେଲେ ଚୁମ୍ବନ, ଦେଲେ ଚୁମ୍ବନ ଗୋ। ରାଧା ମାଇ ମୋର୍ ଜୀବନ ଜୀବନ ଗୋ। ରାଧା ମାଇ ମୋର୍ ଗଲା ରତନ। ଏ, सासों की, होए गो ଦୂତୀ, ଗୁଟେ କଥା କହୁଛେ। सासों की जरूरत है जैसे, जैसे। सासों की जरूरत है जैसे जिंदगी के लिए, वैसे की सनम चाहिए आशिकी के लिए। सांसों की जरूरत है जैसे, सांसों की जरूरत है जैसे जिंदगी के लिए, बस एक सनम चाहिए आशिकी के लिए, बस एक सनम चाहिए आशिकी के लिए। କଲେ ରଚନ, କଲେ ରଚନ ଗୋ। ରାଧା ମାଇ ମୋର ଗଲା ରତନ ଗୋ, ରାଧା ମାଇ ମୋର ଜୀବର ଜୀବନ। जीता था जिसके लिए, जिसके लिए मरता था, वो लड़की है जिसे मैं ଦୂତୀ ଗୋ, ସେ ମୋର୍ ରାଧା ମାଇକେ ସ୍ୱପ୍ନରେ ଦେଖଲା ବେଲୁ ଧନ, ମୋର୍ ମନ ଆର୍ ଭଲ୍ ନି ଲାଗବା, ମୋର୍ ମାଇକେ ଆନିଦେବ ଯୋ। ଆଗୋ ଏଥୁକୁ ଉପାୟ କର ବହନ, ମନେ ସୁମରି ବିଧାତା ବଚନ। କିମା ମନ୍ଦେ ମନ୍ଦେ ହତି କହନ୍ତି ଦୂତୀ। ଆର୍ କହ କାହା ପାଶେ ବୋଲୁଛ ମତିମା, ତା ପାଶକୁ ଯିବି ମୁହିଁ। କିମା କହିବି ବଚନ ମୋହିବି ତା ମନ, କଲା କାହ୍ନୁ ବାପ ଧନ ଗୋ। ଆଣି ତୁମକୁ ଦେବି ଭେଟାଇ ଗୋ ମୋହ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000, ତା ମଧ୍ୟେ ରାଧିକା ବଡ଼େ ସୁନ୍ଦର ଗୋ, ଅତି ସୁନ୍ଦର। ବିଶେଷ ଅଟେ ସେ ରାଜଦୁହିତ, ତା ପାଶକୁ ଦୂତୀ ଚଳ ତୁରିତ, ମୁଁ ଅଟେ ରାଜତନୟ। ଏତେ ବୋଲି ହରି ଦୂତୀ କର ଧରି ସଜନୀ ଦୂତିକା ଗୋ। ହେଲେ ମାଇକୁ ଆଣ ବହନ ଗୋ ସଜନୀ। ଯ, ଯ ଦୂତୀ, ମୋର୍ ରାଧା ମାଇକେ ଆନିଦେବ। ଦୂତୀ, ସେ ମୋର୍ ରାଧା ମାଇକେ ଆନବା ଲାଗି ତମକୁ ଡାକିଛେ ସୁନା, ଯ ମୋର୍ ମାଇକେ ଆନିଦେବ ଯ। ଇ କଥା ଶୁନଲୁ? ଏଁ? ହଏ ଯେ, ମୁଇଁ କାଏଁଥିର୍ ଲାଗି ଡାକଲା ବଇନି ଆର୍ ଦେଖ, ନର୍ଦି ଆସନି ଯେ ଆର୍ ଗୁଟେ କଥା ମତେ କହୁଛେ। କାଁ ବୋଲି? ସେ ରାଧା ପରେ କେନ ଦେଖିଦେଲା ଯମୁନା କୂଲେ ଯେ, ସେଦିନୁ ତାର୍ ମନ୍ ଠିକ୍ ନେନ, ସେଥିଲାଗି ମତେ ଡାକିଛେ ସେ ରାଧାକେ ଆନିଦେବା। ହଁ ସଜନୀ, ଯ ମୋର୍ ମାଇକେ। ହଏ ଗୋ ବାବୁ, ଇ କଥା ଯଦି ମତେ ଆଗର୍ ନୁ କହିଥିତ ବୋଇଲେ ମୁଇଁ ଦୁଇ ହାତ ଖସରି ଦେଇଥିତି। ଦୁଇ ହାତ? ହଁ। ହଏ ଗୋ, ହେ ରାଧା ତ ମୋର୍ ମକର। ମାଙ୍କଡ଼। ମକର। ଆରେ ହେ ରାଧା ମୋର୍ ସମକଟା। ହଁ। ଆରେ ହେ ରାଧା ମୋର୍ ଗଜାମୁଗ। ହେ ରାଧାକେ ତ ଦୂତୀ ଗଜାମୁଗ ବୋଲସେ, ନାଇଁ ଗୋ? ଗଜା ନାକଚନା ବୋଲସେ। ଗଜା ମୁଗଫୁଲି ବୋଲସେ। ମୁଡ ବୋଲବା। ଗଜା ମୁଗଫୁଲି ବୋଲବା। ସାଙ୍ଗ ମକରକେ କିଏ ଏନ୍ତା କଥାବାର୍ତ୍ତା କହବା? ସାଙ୍ଗ ମକରକେ ଯଦି ଏନ୍ତା କଥା ନାଇଁ କହେବ ସଜନୀ, ଅଚିହ୍ନା ଜନା ଲୋକନେ କଥା ଲାଗା ଲାଗିଲେ ଡର ଲାଗ୍ସି। ଓଏ ରେ ମୋର୍ ବୁଆ ଭୁର୍ସବ, ଇ ତ ତୋର ମା ଅଛେ, ବୁଆ ଅଛେ, କକା ଅଛନ୍, କାକି ଅଛେ, ଦଦା ଅଛେ, ବହୁ ଅଛେ, ବଡ଼ମା ଅଛେ, ତୋର ଖାନଦାନ ଭରିଛନ୍ ଦେଖ। ମୋର୍ ବୁଆ ଭୁର୍ସବ, ଇ ଲୋକକେ କହେତୁ ଯେ କେନ୍ ବାଟର କାଣି ଛୁଟି ଗୋଟେ ତତେ ଯୁଗାର କରିଦେତେ। ଇ ମୁଇଁ ପରର ପରପରାରେ ମୋର୍ ବୁଆ ଭୁର୍ସବ ଆର୍ ଭାଞ୍ଜି ବକେ ବାଘ ଧରା। ରାତି 3-4 ବାଜସି ନ, କେନ୍ ମାଇକିନାକେ ଉଠେଇ ଯିମି? ମାଡ଼ଖିଆ ଚଲନ ନାଇଁ ସେ। ହଏ ଗୋ, ମା ବାପାକେ ଏନ୍ତା ପ୍ରେମର କଥା, ପ୍ୟାରର କଥା କହି ହେସି କେଁ? ଯା ଏନ୍ତା ହେଲେ ମୋହନ ମାଝୀକେ କହେବୁ ବିହା କରିଦେବା। ଏ ପ୍ୟାର ମହବ୍ବତ ହେଲା କେ ଯେ ଆମର ବୁଢ଼ା ରଜା ଆଜ୍ଞା ଛାଡ଼ି ଦେଲେ। ନାଇଁ କେଁ? ଆଜ ପଚର। ଆରାମ ସେ ଏବେ ନୋ ଟେନସନ। No tension. ହେଥିର୍ ଲାଗି ବାପା ମୁଇଁ ନାଇଁ ଯାଏ। ତାହେଲେ ସଖା, ଇଟା ଆମର ଦୂତୀ ନୁହେଁ ସେ ସଖା। ହଁ ଦେ। କେନ୍ ପିତା ସେ? ଆମର ଯଦି ଦୂତୀ ହେଇଥିଲେ ବେଲେ ଆମର କଥା ମାନି କରି ଯାଏ। ଚିକନାଲୁ, ହାତ ଗୋଡ଼କେ ଛିଲୁ, ଦେଖ, କେନ୍ତା କରି ଚୁମା ଦେଲା ବେଲାକେ ଘିଚି କରି ମାରଲୁ, ସେଟା ବି ମୁଇଁ ସହି ଜାନି। ଆରେ ଇଛେନ୍ ତୁଇ ନେଇ ସେ ଦୂତୀ ବୋଲଛୁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣରେ ସହି, ଗୋପପୁରେ ଅଷ୍ଟଦୂତୀ ଅଛନ୍ତି ରହି। ହଁ। ତୋର ଅଷ୍ଟଦୂତୀ ନାମ ବୁଝାଇଲେ ଧନ। ତୋର ଅଷ୍ଟଦୂତୀ ନାମ ଗୋ ବୁଝାଇଲେ ଧନ। ତେବେ ହେବ ପ୍ରତିଯୁକ୍ତି, ତେବେ ହେବ ପ୍ରତିଯୁକ୍ତି ଅଷ୍ଟଦୂତୀ। ଆସିଅଛ କେଉଁ ଦୂତୀ, ଆସିଅଛ। ଜଣ ନାଇଁ, ଦୁଇ ଜଣ ନାଇଁ ଗୋ ଦୂତୀ। ହଁ, ହଁ। ଆଠ ଆଠ ଜଣ ଦୂତୀ ଅଛନ୍। ଆଚ୍ଛା। ସେ ଆଠଟା ଦୂତୀ ମାନଙ୍କର ନାଁ କେ କହବ? ହଁ। ସେମାନେ କାଣା ସେବା କରୁଛନ୍? ହଁ। ଆଉ ତାଙ୍କର ମଧ୍ୟରୁ କେନ୍ ଦୂତୀ କୃଷ୍ଣଙ୍କର ପାଖକେ ଆସିଛ? ଆଚ୍ଛା। ଇ କଥା ଟିକେ ବୁଝେଇକରି କହ ଗୋ ଧନ। ଇଟା କଥା ବୋଲି କଥା କହୁଛ ପିଲା। ହଁ, ହଁ। ମତେ ଚିହ୍ନି ନି ପାରବାର୍। ଏନ୍ତା ଲୋକେ କାଏଁ ବଲସନ୍ ଜାନସୁ କେଁ? କ୍ୟା ବୋଲେଙ୍ଗେ? ଆଗୋ ଇ ମୂର୍ଖର ଆଗରେ ସଭା ପାଏ କି ଗୋ, ତାକୁ ଦେଲେ ଗୁଆ ପାନ। ଅତି ମୂର୍ଖ ଆଗେ ପଢ଼ିଲେ କି ହେବ ସାତ ଖଣ୍ଡ ରାମାୟଣ। ଆଗୋ ଜ୍ଞାନୀ ସିନା ଜାନେ ଜ୍ଞାନ ମାର୍ଗ କଥା, ମୂର୍ଖ କି ପାରିବ କହି? ଆଚ୍ଛା। ପାନ ବା ପୁଡ଼ାକୁ ଘୁଷୁରି ଚବାଏ, କୁକୁର ଖାଏ କି ଦହି ଗୋ ସଜନୀ, ମାଂସାଶୀ ପ୍ରାଣୀ ସେହି। ସଖା। ଇ ଭେଁସା ଆଗେ ପଢ଼ ପୁରାଣ ଆର୍ ଭେଁସା ହଲା ଏ ଦୋନୋ କାମ। ମତେ ଇଟା ଭୁଇଁସ ବନାଲୁ ନାଇଁ। ହଏ ଗୋ, ବିଲେଇ ସିନା କ୍ଷୀର ଦେଲେ ସେ ପିଇବା। ଇ କୁକୁର କେବେ ଦହି ଖାଇବା, କ୍ଷୀର ଖାଇବା ସଖା? ସେ ତ ଗୁଟେ ମାଂସାଶୀ ପ୍ରାଣୀ ଏ। ହଏ ଗୋ, ଦେଲେ ନାଇଁ ଖାଇବା କେଁ? ନାଇଁ ଖେ। ଇଟା ମତେ ତୋକେ କୁକୁର ବୋଲୁଛେ। ହେନ୍ତା ଏ। ସେଟା ବି ମାଇ କୁତି, କାଲି କୁକୁର। ହଁ, ହେନ୍ତା, ମୁଇଁ ବି ହେନ୍ତା ଲେ କହେସି। ଆଗୋ ଇ ଉଲୁକା ପେତାର ଗତ ମଧ୍ୟେ ଘର, ସେ କାହୁଁ ଜାଣିବ ଗୁଣ। ରାତ୍ର ଥାଏ କାକ ସ୍ନାନ କରଇ, କରଇ ବିଷ୍ଠା ଭୋଜନ। ବାନ୍ଦୁଚେ ରେ ଦେଖିଛୁ? ନେ ମାମୁ, ନେ ତା। ବାନ୍ଦୁଚେ ରେ ଦିନ ବେଲିଆ କେବେ ଭଟାକେ ନାଇଁ ବାହାରେ। ପଇସା ପତର ଦେଲେ? ଲାଖ ଟଙ୍କା ଦେବୁ ବେଲେ ବି ନାଇଁ ବାହାରେ। ପୋଲ ଭିତରେ ଚୁପଚାପ ଥିସି। କେତେବେଲେ ବାହାରସି? ରାତିର୍ 3 ଯେ ବାଜଲା, ଆମ ଡାହିକେ ଯିବାର କେନ୍ତା କରବା ଦେ। କେନ୍ତା କରବା? କୁତୁକୁଡ଼ୁକୁ। କୁତୁକୁଡ଼ୁକୁ। ଉଲୁକା ପେତାର ଗତ ମଧ୍ୟେ ଘର, ସେ କାହୁଁ ଜାଣିବ ଗୁଣ। ରାତ୍ର ଥାଏ କାକ ସ୍ନାନ କରଇ, କରଇ ବିଷ୍ଠା ଭୋଜନ। ରାତି 3 ବଜିଲାନ, ଆର୍ ହେ କୁଆ ପେନ୍ ଗାଧି କରି ମୁଇଁ କୋଏଲି ବନମି ବୋଲୁଛେ। ଫାଷ୍ଟ ରୋଡ ତରା ଗୁଁ ଏଖା ଖେସି କୁଆ। ଗାଧଲେ କୋଏଲି ବନବା। କୁଆ ତ ଗୁଁ ଖେ, ତମକେ ସେ ଗୁଁ ଖେ କୁଆ ବୋଲୁଛେ, କଲିଆ ଅଛ ସେ। ସଖା, ଇହାଦେ ଜୀବଜନ୍ତୁକେ ପଲେଇ ଗଲେ ବୋଲ। ହଁ। ମତେ ଛୋଟ ଛୋଟ ଛୁଆ ମାନଙ୍କର କଥା ମନେ ପଡ଼ିଗଲା ସଖା। ଆଚ୍ଛା। ଯେତେବେଲେ ଏଡ଼େ ଏଡ଼େ ଛୁଆ ମାନେ ସ୍କୁଲକେ ପାଠ ପଢ଼ି ଯାଉଥିଲେ, ହଁ, ହଁ, ହଁ। ମାଷ୍ଟର ଆଜ୍ଞା ମାନେ ଗୋଟେ କାହାଣୀ ଶୁଣୁଥିଲେ ସଖା। ଏ କାହାଣୀ କିଏ ନାଇଁ ଜାନବା? କେନ୍ କାହାଣୀ? ଗୋଟେ ସହରେ ଥିଲେ ଯେ ବୁଢ଼ା ବୁଢ଼ୀ ଦୁଇଟା, ପିଠା ପୋଡ଼ା ଲେ। ଇ କାହାଣୀ ନାଇଁ ସେ ସଖା। କାହାଣୀର ନାଁ ହେଲା The Lion Versus Rabbit Story। ଏ ବୁଆ, ଇଟା ଇଂଲିଶ କାହାଣୀ। ହଁ, ଇଟା ହେଲା ଇଂରାଜୀ କାହାଣୀ। ଇ ଲୋକେ ଓଡ଼ିଆ ବୁଝବାର୍ ଲାଗି ମୁସ୍କିଲ ହେଇଯାଉଛି। ଆର୍ ଇଂଲିଶ କାହାଣୀ ବୁଝଉଛୁ, ଏ ଲୋକ ବୁଝି ପାରବେ? The Lion versus Rabbit Story ମାନେ ଗୁଟେ ଠେକୁଆ ଆର୍ ଗୁଟେ ସିଂହର କାହାଣୀ। ଆଚ୍ଛା, ଆଚ୍ଛା। ଶୁନବ? ଇ ତ୍ରସା ସୁରେ ସସା ଦିନେ, ଆହା ତ୍ରସା ସୁରେ ସସା ଦିନେ, ଇ ଗଲା ପାଣି ଖାଇ, ଗଲା ପାଣି ଖାଇ କି ହୋ, ଗଲା ପାଣି ଖାଇ। ଦେଖ ଦେଖ ବନ ରଜା ସେଠାରେ ଅଛଇ। ସେଠାରେ ବୁଲଇ କି ହୋ, ସେଠାରେ ଅଛଇ। ଶ୍ରୀ ରାମ ଜୟ ରାମ, ଜୟ ଜୟ ରାମ। ସଂକଟ ମୋଚନ ବୀର ହନୁମାନ। ଦୂତୀ ଗୋ, ତ୍ରସା ମାନେ ହେଲା ଶୋଷ। ଶୋଷ। ସସା ମାନେ ଗୁଟେ ଠେକୁଆ। ଠେକୁଆ। ଅରଣ୍ୟ ମାନେ କୁହାଯାଏସି ଜଙ୍ଗଲ। ଜଙ୍ଗଲ। ପୋଖରୀ ମାନେ ହେଲା ଗୁଟେ ବନ୍ଧ। ବନ୍ଧ। ପୋଖରୀ ବେଲେ ସମୁଦ୍ର। ବନ୍ଧ। ନାଇଁ ସଖା, ଗୁଟେ ଜଙ୍ଗଲ ଭିତରେ ଗୁଟେ ଠେକୁଆକେ ଶୋଷ ଲାଗଲା ଯେ ସେ ପାଏନ୍ ପିଇବା ଲାଗି ଗୁଟେ ବନ୍ଧଟେ ଦେଖା ପାଏଲା। ହଁ ସଖା, ଆଉ ସେ ପାଏନ୍ ପିଇବା ଲାଗି ଯାଉଛେ। ତ ଠେକୁଆ ନି ଜାନବା ସେନେ ବନର ରଜା ସିଂହ ଅଛେ। ହଁ। ସିଂହ ଯେତେବେଲେ ଦୁରିଆନ ଠେକୁଆକେ ଦେଖଲେ, ଆହା, ଛୋଟ ଠେକୁଆ ଗୁଟେ ପାଏନ୍ ପିଇବା ଲାଗି ଯାଉଛେ। ଇ ଯଦି ମତେ ଦେଖିଦେଲେ ପାଏନ୍ କାଣା ପିଇବା, ହେନ୍ତା ମରିଯିବା ବଏଲେ। ସିଂହ ବଡ଼ ଲୋକର ବଡ଼ ବିଚାର। ତ ରାଜା କାଣା କଲେ, ନାଇଁ ଗା, ମୁଇଁ ବୁଡ୍ଡି ଗଛ ବରଗଛ ତଲେ ଟିକେ ଲୁକି ଦେସି, ବୁପୁରା ପାଏନ୍ ପୁନା ଟିକେ ପିଇକରି ଯୋ ବଏଲେ। ଆଚ୍ଛା, ଆଚ୍ଛା। କେନ୍ତା ବତରେ ଗଲେ? ଇ ଦେଖ ଦେଖ ବନ ରଜା କେଡ଼େ ବୁଦ୍ଧିବନ୍ତ, ବୃକ୍ଷର ଉହାଡ଼େ ଯାଇ ଲୁଚିଲା ତୁରିତ। ଆରେ ଲୁଚିଲା ତୁରିତ କି ହୋ, ଲୁଚିଲା ତୁରିତ, ବୃକ୍ଷର ଉହାଡ଼େ ଯାଇ ଲୁଚିଲା ତୁରିତ। ତ ଜଙ୍ଗଲ ମାନକେ ଦେଖବ ଗୋ ଯଦି ପତର ମାନେ ଶୁଖା ପତର ମାନେ ପଡ଼ିଥିସି। ହଏ, ହଏ। ତ ପାତଟା ପଡ଼ିଗଲେ କୋରଲୋ କାରଲୋ ସର ସାର ଖର ଖାର କରସି। ଭେଲ ହେ ଶବ୍ଦକେ ଶୁଣିକରି ଭେଲ ଠେକୁଆ ଭାଗି ଯିବା ବଇଲେ, ଆର୍ ସିଂହ କେତେ କଲେ ଗଲେ। ଆହା ଦେଖ ଦେଖ ବନ ରଜା କେଡ଼େ ବୁଦ୍ଧିବନ୍ତ। ବୁଦ୍ଧିବନ୍ତ କି ହୋ, କେଡ଼େ ବୁଦ୍ଧିବନ୍ତ। ଆହା ଧୀରେ ଧୀରେ ଯାଇ ତଳେ ହୋ ବସିଲା ତୁରିତ। ବୃକ୍ଷର ଉହାଡ଼େ ଯାଇ ବସିଲା ତୁରିତ। ଦୂତୀ ଗୋ, ବରଗଛ ତଲେ, ବୁଡ୍ଡି ଗଛ ତଲେ ଯେତେବେଲେ ଯାଇକରି ସିଂହ ଲୁକି ଦେଇଛନ୍ କଲେ କଲେ, ଏନ୍ତା ଠେକୁଆ ସଖା ଆଗକେ ବଢ଼ଲା ପାନି ପିଇବା ଲାଗି। ଠେକୁଆ ଯେତେବେଲେ ପିଡ଼ିଙ୍ଗ, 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 ପିଡ଼ିଙ୍ଗ ଡେଗି ଡେଗି ବନ୍ଧ ପାଖକେ ପଲେଇ ଗଲା, ପେଟେ ପାନି ପିଇଲା ସଖା। ତୋର ମୁଡ଼ି କଲା। ପେଟ ଭିତରେ ଗୋଟେ କଣା ଅଛେ ହୋ। ଯେ ପେଟେ ପାନି। ହଏ ଗୋ, ଥୁତମାତି କରି ପିଇଲା। ହଁ, ଥୁତମାତି ପିଇଲା। ପେଟ ପୁରତୁନ ପିଇଲା, ଟିକେ ଦେଖବ ତାର ମେଛା ତରା ତରା ଗୋଟେ ଗୋଟେ ପାନି ଗୋଟେ ଗୋଟେ ବୁନ୍ଦା ଲାଗିଥିଲା। ତ ଏନ୍ତା ଝାରି ଝୁରା ଟିକେ ହେଲା, ପିଟି ପୁଟା ଟିକେ ହେଲା। ଆର୍ ଏନ୍ତା କରି ବୁଡ୍ଡି ଗଛ ତଲକେ ଦେଖିକରି କାଁ ବୋଲୁଛି? ନି ରେ ସିଂହ, ମତେ ଦେଖିକରି ଗଛ ତଲେ ଲୁକୁଛୁ କେଁ ବୋଲୁଛି। ଇ ପାଣି ଖାଇ ସସା ଦେଖ ସିଂହକୁ ଝୁଙ୍କିଲା, ଆହା ସିଂହକୁ ଝୁଙ୍କିଲା। ମତେ ଦେଖି ବନ ରାଜା ଲୁକି ପଲାଇଲା। ଆରେ ଡରି ପଲାଇଲା କି ହୋ, ଡରି ପଲା, ଡରି ପଲା, ଡରି ପଲାଇଲା। ମତେ ଦେଖି ବନ ରାଜା ଡରି ପଲାଇଲା। ସିଂହ ଦେଖ ଭାବିକରି ଠେକୁଆକେ, ନାଇଁ ଗା, ଛୋଟ ଜୀବ, ମତେ ଦେଖିଲେ ପାଏନ୍ ବି ନି ପିଏ ନା ବୋଲିକରି ଲୁକି ଦେସି ବଏଲା କେ ଉଲ୍ଟିଆ ଠେକୁଆ ପାଏନ୍ ପିଇକରି ସିଂହକେ କାଁ ବୋଲିଛି, ନି ରେ ସିଂହ, ମତେ ଦେଖିକରି ବର ଗଛ ତଲେ ଲୁକିଛୁ କାଁ ବୋଲିଛି। ବଏଲେ ଗୋଟେ କଥା ହେସି ଭଗବାନ। ଠେକୁଆ ଠେକୁଆ କାହିଁ, ସିଂହ ସିଂହ କାହିଁ। ଯେ ପକ୍ଷୀ ଯାଏ ଯେତେ ଦୂର ସେ ଜାଣେ ତହିଁର ବ୍ୟବହାର। ମୁଇଁ ତ ବମ୍ବେ ନି ଦେଖବାର୍ ନା ରେ ବମ୍ବେ ଯାଏ। ଏ ଠେକୁଆକେ ଭଗବାନ ହେତ୍କି ବୁଦ୍ଧି ଦେଇଛି ରେ, ହେତ୍କି। ବଏଲେ good man good idea, bad man bad idea। ସତ୍ କଥା। ଗୋଟେ କଥା ଆମର ଓଡ଼ିଆ ଭାଷାନେ ଲେଖା ହେଇଛେ, ବଡ଼ ଲୋକ ଯେବେ ସାନ ହେଇଯିବ, ତାକୁ ନ ବୋଇଲିବ ସାନ। ସାନ ଲୋକ ଯେବେ ବଡ଼ ହେଇଯିବ, ଦୁରୁ ହେବ ସାବଧାନ। ସାବଧାନ। ଆମର ଓଡ଼ିଆ ଭାଷାନେ ଲେଖା ହେଇଛେ, ଛୋଟ ଲୋକ ବଡ଼ପନ ପେ ହଗତ ମୁତତ ଦିନ। ସେଥିଲାଗି ସଜନୀ, ଏନ୍ତା ଯଦି ଆମେ ଦୁହେଁ କଲି ମାର୍ ଲାଗମା, ସକାଲ ପେଇଯିବା। ଚାଣକ୍ୟ ତର୍କରେ ବିବାଦ ଯଦି କର୍ମା, ସକାଲ ପାଇକରି 7 ଦିନ 7 ରାତ ହେଲେ ବି। ଦେଖ, ଭାବଲା ଆରୁ ଛାଇ ଛାଡ଼ିଦେଲା କେ, ନାଇଁ ରେ ସିଂହ, ମୋକେ ଡରୁଛେ ଠେକୁଆ ଦେଖ ସିଂହ। ତ ସଜନୀ ଗୋ, ତମକୁ ଜାଣେ ପଚରିଛେଁ ସେଟା କହ ଧନ, ଗୋପପୁରେ ଅଷ୍ଟଦୂତୀ ଅଛନ୍, ସେ ଅଷ୍ଟଦୂତୀ ମାନଙ୍କର ନାଁ କେ କହ। ସେମାନେ କାଣା ସେବା କରସନ୍, ତାଙ୍କର ମଧ୍ୟରୁ କେନ୍ ଦୂତୀ କୃଷ୍ଣଙ୍କର ପାଖକେ ଆସିଛ, ଇ କଥା ଟିକେ କହ। ଆଗ ଇ ଦୂତୀ କା ବଇଲେ ଆଏ ମୋହନ, ଆଗ କହୁଅଛି ଅଷ୍ଟ ଦୂତୀର ନାମ। ଇମା ଅରୂପା ଦୂତୀ ଯେ ସ୍ୱରୂପା ଦୂତୀ, ଆଗ ଜ୍ଞାନ ରୂପା ଦୂତୀ ଜ୍ଞାନ ଦିଅନ୍ତି, ଆଗ ଇ ପ୍ରେମ ରୂପା ଦୂତୀ ପ୍ରେମ କରନ୍ତି, ଆଗ ଚମ୍ପକଲତା ଦୂତୀ ଚନ୍ଦନ ଛେରା ଦିଅନ୍ତି। କେନ୍ ଦୂତୀ ଚନ୍ଦନ ଛେରନ୍ତି? ଚନ୍ଦନ ଛେରନ୍ତି ନି ବୋଲବା, ଚନ୍ଦନ ଛେରା ଦିଅନ୍ତି ବୋଲଛେ। ଆଗ ଇ ପୁଷ୍ପଲତା ଦୂତୀ ପୁଷ୍ପ ବିଛାନ୍ତି। ବିଛାନ୍ତି। ଇମା ଇ କୃଷ୍ଣ ରୂପା ଦୂତୀ କୃଷ୍ଣ ସାଙ୍ଗେ ଥାନ୍ତି ଗୋ, ସେବା କରନ୍ତି ରାତ୍ର ଦିନ। ରାତ୍ର ଦିନ। ଆଗ ଲଳିତା ଦୂତୀ ଆସିଛଇ ଗୋ ମୋହନ। ମତେ ଡାକିଲ କି ପାଇଁ? ସଜନୀ ଗୋ। ବୋଲେ ତୁମେ ସ୍ୱୟଂ ଦୂତୀ ଆସିଛ? ମୁଇଁ ତ ସ୍ୱୟଂ ଦୂତୀ ଗୋ ବାବୁ, ରାଧା କୃଷ୍ଣଙ୍କର ପାଦରେ ମୋର ମତି ବଏଲା। ନାଇଁ କେଁ ଗୋ? ହଁ। ଏ, ଶୁଣ ନୁ ପିଲା, ରାଧାର ଘରକେ ମୁଇଁ ନେଇ ଯାଉଁ ବୋଲଛେ ଯେ ଧନ। ମତେ ଆଣି ଦେ, ଆଣି ଦେ ଦୂତୀ। ଇ ନଳିନୀ ନନ୍ଦିନୀ ସେ ବିଦୁମୁଖୀ ଗୋ, ସେ ବିଦୁମୁଖୀ। ମତେ ଆଣିଦେ, ଆଣିଦେ ଦୂତୀ। ମତେ ଆଣିଦେ, ଆଣିଦେ ଦୂତୀ। ନଳିନୀ ନନ୍ଦିନୀ ସେ ବିଦୁମୁଖୀ ଗୋ, ସେ ବିଦୁମୁଖୀ। ମତେ ଆଣିଦେ, ଆଣିଦେ ଦୂତୀ। ଦୂତୀ ଗୋ, ରବି ମାନେ ହେଲେ ସୂର୍ଯ୍ୟ। ସୂର୍ଯ୍ୟଙ୍କର ବନ୍ଧୁ ହେଲେ ପଦ୍ମ, ନଳିନୀ କହନ୍ତି ପଦ୍ମ। ପଦ୍ମର ଜାତ ହେଇଥିଲେ ସେ ମୋର ରାଧା ମାଇ। ମା, ପଦମପୁରନୁ? ନାଇଁ ଗୋ, ପଦ୍ମରୁ ଜାତ ହୋଇଥିଲେ ମୋର ରାଧା ମାଇ। ଓହୋ, ପଦ୍ମ ଫୁଲରୁ। ଆଗୋ କନକପୁର ଯାହାର ଗୋ, ଦୂତୀ ତାରି ଦୂତ ଭଣ୍ଡାର। କନକପୁର ଯାହାର ଗୋ, ଦୂତୀ ତାରି ଦୂତ ଭଣ୍ଡାର। ଦ୍ୱାରକାର ସୁତ ଗୋ ଦ୍ୱାପର ଯୁଗେ ତ, ଦ୍ୱାରକାର ସୁତ ଗୋ ଦ୍ୱାପର ଯୁଗେ ତ। ଦ୍ୱାପର ଯୁଗରେ ତା ପ୍ରାଣପତି ଗୋ, ତା ପ୍ରାଣପତି। ମତେ ଆଣିଦେ, ଆଣିଦେ ଦୂତୀ। ଦୂତୀ ଗୋ, କନକ କହନ୍ତି ସ୍ୱର୍ଣ୍ଣକୁ। ଆଚ୍ଛା। କନକ କହନ୍ତି ମୃଗକୁ। ସ୍ୱର୍ଣ୍ଣପୁରୀ ଲଙ୍କା ହେଲା ରାବଣେଶ୍ୱରଙ୍କର। ରାବଣେଶ୍ୱରଙ୍କର ରିପୁ ହେଲେ ରାମଚନ୍ଦ୍ର। ରାମଚନ୍ଦ୍ରଙ୍କର ପ୍ରିୟ ଭକ୍ତ ହେଲେ ହନୁମାନ। ହନୁମାନ ଯେତେବେଳେ ଅଯୋଧ୍ୟା ନଗରରେ ସୀତା ମାତାଙ୍କର ହସ୍ତରନ୍ଧନ ଖାଉଥିଲେ, ମାତାଙ୍କର ହସ୍ତରନ୍ଧନ ଖାଇ ସେମାନେ ମନେ ପାଞ୍ଚି ଯାଇଥିଲେ। ହଏ ଆଜ୍ଞା, ଆମେ ଦୂତୀ କୃଷ୍ଣ ବାହାରିନୁ। ଦୂତୀ ଯଦି କୃଷ୍ଣକେ ଡାକିଛନ୍ ବେଲେ ତାର ମନର କଥା ନି କହେଲେ ଇ ବୁକୁରି ଜାନବା କେନାରୁ? ଆଜ୍ଞା, ଦଣ୍ଡ 4 ବଜେ, 5 ବଜେ ବନ୍ଦ ନି ହେ, ସକାଲ ପାଏବା। ବୁଝଲେ? ହଁ, ଠିକ୍ ଅଛି, ଠିକ୍ ଅଛି। କଥା ମୋର ମାନ ଗୋ ଆଗୋ ପ୍ରାଣଧନ, କଥା ମୋର ମାନ ଗୋ ଆଗୋ ପ୍ରାଣଧନ। ଭୟ ନାହିଁ ସତେ ମୋହର ମତି ଗୋ, ମୋହର ମତି। ମତେ ଆଣିଦେ, ଆଣିଦେ ମୋର ଦୂତୀ। ତୋର ପାଦେ କରେ ଜୁହାର ଗୋ ଦୂତୀ, ଘେନ ବିନତି ମୋହର। କଥା ମୋର ମାନ ଗୋ ଆଗୋ ପ୍ରାଣଧନ, କଥା ମୋର ମାନ ଗୋ ଆଗୋ ଚେତିନାନ। ଆଗୋ ଭୟ ନାହିଁ ସତେ ମୋହର ମତି ଗୋ, ମୋହର ମତି। ମତେ ଆଣିଦେ ଆନା ଦେ ମୋର୍ ଦୂତୀ। ଯେ ସଜନୀ, ଧାନ ଘର ଦୁସରା ଧନ, ଟାଇମ ହେଲା ଦୁସରା। ପିଲା, ମୁଇଁ ହେନ୍ତା ନାଇଁ ଯେ। ହଁ? ମତେ କିଛି କିଛି ଦେବ ବୋଇଲେ ତ ଯିମି। ଓ, ହେନ୍ତା ସୋଚ ଯିବା ନା, ସୋଚ ଯିବା ନା। ସତେ? ମୋର୍ ଛୁଆ ଅଛେ, ପିଲା ଅଛେ, ଘର ଅଛେ, ଦୁଆର ଅଛେ, ମୁଇଁ ଏନ୍ତା ଫକର୍ତି ଯିମି? ହେବା। ଜବାବ ପଠେଇ ଦେସି। ଆଗୋ ଇଆ ଆମର ଚିଆ ପିଲା, ଇମା ରାଧାକେ ଆନିବି, ଜବାବ ହେଲା, ଜବାବ ହେଲା ଗୋ। ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଞ୍ଚ ଦେବ ଭଲାର ଚିଆ ଗୋ। ଆହା ମୋର୍ ଦୂତୀକେ ଶୁଣ, ଆହା ମୋର୍ ଦୂତୀକେ ଶୁଣ, ରାଧାକୁ ଆଣିଦେ ମୋର ସଦନ, ମୋର ସଦନ ଗୋ। ଲାଞ୍ଚ ଦେବି ମୁଁ ଅନେକ ଧନ ସଜନୀ ଗୋ। ଆଗୋ ଇ ହସ୍ତକୁ ରତନ ଚୁଡ଼ି, ଆରୁ ଆନି ଦେବ ପରଦା ଶାଢ଼ୀ, ପରଦା ଶାଢ଼ୀ ମା। ଫୁଲ ପଡ଼ିଥିବା ଧଡ଼ି ଧଡ଼ିର ଚିଆ ଗୋ। ଆଗୋ କାନକୁ କର୍ଣ୍ଣ ଫୁଲ, ଆରୁ ଦେମି ସୁନା ତତେ ହିଲ୍ ଚପଲ, ହିଲ୍ ଚପଲ। ନାଇଁ ଯା, ମୁଇଁ ନାଇଁ ଯା। ଏକ ନାଇଁ ଯା ମୁଇଁ। କାଁ ହେଲା ଯେ ନାଇଁ ଯାଉ? ଏକ କଥା କହୁଛେ କେନ୍ତା, ବୁଢ଼ା ବୁଢ଼ୀ ଲୋକେ ହିଲ୍ ଚପଲଟେ ଆନିଦେମି ବୋଲୁଛେ। ଏଟା ତ ଭଲ୍ ହେବା ଗୋ, ମେ ପର ଦୂତୀ ଯିବୁ କୁଥି କୁଥି। ହଏ ଗୋ, ତମେ ଟିକେ ବୁଟି ଅଛ। ବୁଟି ଅଛ ବୋଲି ହିଲ୍ ଚପଲ ଆନିଦେଲେ ଡେଙ୍ଗା ହେବ, ଏନ୍ତା ଚାଲବ। ପାଟି। ବାବୁ ଗୋ, ଆଗୋ ଇ ସେନ୍ଦୁର କହ, ଜଲଦି କହ ଫିତା। ଇ ସେନ୍ଦୁର କହ, ଜଲଦି କହ ଫିତା। ଆନୁ ଆନି ଦେବ ମୋର୍ ଗୋଡ଼ର ଲତା, ଗୋଡ଼ର ଲତା ମା। ସତେ ଯୁଗେ ଯୁଗେ ଥିବା କଥାର ଚିଆ ଗୋ। ଦୂତୀ ଗୋ। ପରେ। ଆଗୋ ଦୂତୀ, ହଁ। ତମେ ଜାଣା କହବ ସେଟା ଦେମି ଧନ, ଯ ମୋର୍ ମାଇକେ ହେନ୍ ଦେବ, ଯ। ଠିକ୍ ଅଛେ, ଯ।